ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡུལ་འདིར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ང་ཐུགས་ཁག་ན་མ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་གོ་མ་ན་ཚོགས་པ་ཡང་བསྐྱར་དེ་རིང་ང་དང་ངི་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུས་ཏེ་མཁན་ནི་ནང་ང་ད་ང་དང་ལེའུ་ 20 པོ་སྡོམ་དྲུག་པའི་ནང་གསུང་ང་མཛད་དེ་དེ་བའི་ནང་ནས་དག་ས་ང་དང་ད་ཐབས་ནི་དེ་ཡི་གདམས་ངག་གསུང་ང་མཛད་དེ་དགེ་བའི་བཤེས་གཉེན་ནི་གདམས་ངག་པོ་ལ་དེ་ནི་ང་དང་མི་རྟག་སྒོམ་དང་འཁོར་བ་ཡི་ཉེས་དམིགས་ལས་འབྲས་བཅས་པ་དང་བྱམས་དང་སྙིང་རྗེ་སྒོམ་པ་དང་བྱང་ཆུབ་སེམས་ཀྱི་ཆོས་རྣམས་ཏེ། དེ་ལྟར་རྣམ་པ་བཞི་ཡིས་ནི། དེ་ཡི་གདམས་ངག་ཐམས་ཅད་བསྡུས། གསུང་ང་མཛད་དེ་དེ་ནི་ག་ཟུག་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་སྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་སྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་སྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་སྒོམ་པའི་གདམས་ངག་གསུང་ང་མཛད་དེ་ད་དེ་གདམས་ངག་བཞིའི་ནང་ནས་དག་ས་ང་དང་གདམས་ངག་གཉིས་པའོ། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་དང་ལས་རྒྱུ་འབྲས་སི་སྐོར་གཉིས་ཀ་གསུང་ང་མཛད་མཁན་ནི་ནང་ནས་ལས་རྒྱུ་འབྲས་སི་སྐོར་བོ་དེ་ནས་ཞུ་ཅེས་ཡིན་ནོག། ད་དེ་བོ་ལ་དབྱེ་བ་དང་ནི་མཚན་ཉིད་དང་དག་གི་རྒྱུ་དང་བགོ་སྐལ་རྒྱུ་ཆུང་ལས་ཆེར་མིན་ཆུད་མི་ཟ། དྲུག་པོ་དེ་ཡི་ལས་འབྲས་བསྡུས་གསུང་ང་མཛད་དེ་དེ་ནི་ག་ཟུག་ང་དང་ལས་རྒྱུ་འབྲས་པོ་ལ་སྣ་ཁ་དྲུག་ཡོད་མཁན་ནི་ནང་ནས་ད་དེ་ན་དག་ས་ང་དང་དབྱེ་བ་བཤད་པའི་སྐབས་ཡང་ན་སོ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 ་ནས་བཤད་པའི་སྐབས་ཡིན་ནོག་ཞུ། ད་དེ་དབྱེ་བ་བོ་ལ་ད་ང་དང་བསོད་ནམས་མ་ཡིན་པའི་ལས་རྒྱུ་འབྲས། བསོད་ནམས་ཀྱི་ལས་རྒྱུ་འབྲས། མི་གཡོ་བའི་ལས་རྒྱུ་འབྲས་གསུངས་ཏེ་སྣ་ཁ་གསུམ་ཡོད་དེ་ནོག། དེའི་ནང་ནས་ད་ང་ལ་ང་དང་བསོད་ནམས་མ་ཡིན་པའི་ལས་རྒྱུ་འབྲས་ཡང་ན་སྡིག་པ་མི་དགེ་བ་བཅུ་གཙོ་བོ་བཅོས་ཏེ་དེ་བོའི་སྐོར་ལ་མང་ཉུང་ཅིག་ཞུས་ཚར་ཏེ། ད་དེ་རིང་ང་དང་བསོད་ནམས་ཀྱི་ལས་རྒྱུ་འབྲས་ཡང་ན་ད་དེ་བོའི་མགོ་ལོག་ག་ཀའོ་དགེ་བ་བཅུ་གསུངས་ཟེར་མཁན་དེ་བོ་ཡིན་ཀྱག། ད་ཕྱག་དཔེའི་ནང་ང་བསོད་ནམས་ཀྱི་ལས། བསོད་ནམས་ཀྱི་ལས་རྒྱུ་འབྲས་ལ་ལས་ནི་མི་དགེ་བ་བཅུ་སྟེ་སྤངས་པ་ནི་དགེ་བ་བཅུ་ཡིན་ལ། ད་མདང་ང་ལ་ང་དང་ལས་རྒྱུ་འབྲས་ཟེར་ན་སྡིག་པ་མི་དགེ་བ་བཅུ། ག་ཟུག་ཁོའི་ལས་ག་ཟུག་ཞིག་ག་བསགས་ཏེ་འབྲས་བུ་ག་ཟུག་ཞིག་ག་སྨིན་ཅན། དེ་འབྲས་བུ་ཁྱེར་ཏེ་ན་དེ་རིང་ང་དང་སྣ་ཁ་གསུམ་གསུམ་ཕེས་ཏེ་རྒྱུ་མཐུན་ནི་འབྲས་བུ། ཡ་དེ་ནི་ང་དང་དབང་གི་འབྲས་བུ། ཡ་དེ་ནི་ང་དང་རྣམ་སྨིན་ནི་འབྲས་བུ་ཟེར་ཏེ་གསུངས་ཟེར་ཏེ་འདུག་པ། འོ་དེ་ཚང་མ་དེ་ནི་རེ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 ་བཅོས་ཏེ་ང་དང་ཞིབ་ཕྲ་བཅོས་ཏེ་གསུང་མཁན་ནང་བཞིན་ན་ད་དེ་ཙོགས་ང་དང་སྡིག་པ་མི་དགེ་བ་བཅུ། ལུས་ཀྱི་སྒོ་ནས་མི་དགེ་བ་གསུམ། ངག་གི་སྒོ་ནས་མི་དགེ་བ་བཞི། ཡིད་ཀྱི་སྒོ་ནས་མི་དགེ་བ་གསུམ་པོ་སྤང་ང་ན། དེ་ན་ཅི་འགྱུར་ར་ནོག་ཟེར་ན་སྡིག་པ་མི་དགེ་བ་བཅུ་སྤངས་ཏེ་ལས་བསགས་མཁན་ནི་ལས་པོ་ལས་བཟང་པོ་དགེ་བ་བཅུ། ལུས་ཀྱི་སྒོ་ནས་གསུམ། ངག་གི་སྒོ་ནས་བཞི། ཡིད་ཀྱི་སྒོ་ནས་གསུམ། འོ་དེ་དགེ་བ་བཅུ་འགྱུར་ར་ནོག་མོལ་ལ་ནོག། ད་གསུངས་པ་ས་ནི་བསོད་ནམས་ཀྱི་ལས་རྒྱུ་འབྲས་ཟེར་མཁན་པོ་ག་ཟུག་བྱ་དགོས་སོ་ནོག་ཟེར་ན་སྡིག་པ་མི་དགེ་བ་བཅུ་སྤངས་ཏེ་བཅོ་མཁན་ནི་ལས་བཟང་པོ་དགེ་བ་བཅུ་བོ་ལ་བསོད་ནམས་ཀྱི་ལས་ཟེར་ཏེ་ཞུ་ནོག། ད་གཞན་ཡང་འཇུག་པའི་ལས་དང་བསྟུན་ན་ད་ང་དང་ཡང་ག་ཟུག་གི་ཡང་ད་རུང་དེ་བོ་མ་ཚད་པའི་སྣོན་མ་ཡང་ང་དང་བཟང་པོ་བཅོ་ཅེས་ཅན་ནི་ལས་ནང་བསྟུན་ཏེ་ཙ་པིག་རིག་ཞུ་ན་ཀ་ཏོ། གཞན་གྱི་སྲོག་འདོན་པ་དང་། སྦྱིན་པ་རྒྱ་ཆེན་པོ་གཏོང་བ་དང་། ཚངས་པར་སྤྱོད་པ་ལ་གནས་པ་དང་། བདེན་པ་དྲང་པོར་སྨྲ་བ་དང་། གཞན་མི་མཛའ་བ་རྣམས་སྡུད་པ་དང་། གསུངས་པ་མཛད་དེ་ད་ཅི་ཡིན་ཀྱག་ཞུ་ན། ང་དང་མི་གཞན་མའི་སྲོག་སྐྱོབ་པ་མཛད་ཅེས། དེ་ནི་ང་དང་ཨིན་ན་ཟུག་གི་སྦྱིན་པ་ཙོགས་ཤིག་བསམ་བློ་བཏང་ན་དེ་ནི་སྦྱིན་པ་ཁྱེར་ཏེ་ན་ཟང་ཟིང་གི་སྦྱིན་པ། མི་འཇིགས་པ་སྐྱབས་ཀྱི་སྦྱིན་པ། དེ་ནི་ང་དང་ཆོས་ཀྱི་སྦྱིན་པ་ཟེར་ཏེ་གསུམ་གསུང་བ་ནོག་པ། ད་དེ་ནང་ནས་ང་དང་ཟང་ཟིང་གི་སྦྱིན་པ་ནང་བསྟུན་ཏེ་བཤད་ན་མི་འཇིགས་པ་སྐྱབས་ཀྱི་སྦྱིན་པ་བོ་མ་དེ་ནི་ང་དང་ཕན་ཡོན་ཆེན་མོ་ཅན་རྒྱག་མི་ཞིག་དེ་རིང་དེ་འོང་ཞིག་ང་དང་མ་ནེ་སྲོག་གི་ཁ་སླེབས་ཏེ་ཡོད་ན། དེ་ནི་ཁོ་མ་ནེ་ཁྲེལ་མེད་ཐུག་སྟེ་ག་ཟུག་ཞིག་ཡིན་ན་དེ་མི་བོ་ང་དང་ལྡེ་མོ་བཅོས་ཏེ་སྐྱོབ་པ་ཉན་ན་ཡོད་ན་དེ་སྐྱོབ་ཐུབ་མཁན་ནི་དེ་མི་བོ་ཡང་ཁོའི་མི་ཚེ་ལྷག་ལུས་པའི་ནང་ང་ཆོས་དགེ་བ་བཟང་པོ་རྒྱལ་ལ་ཞིག་སྒྲུབ་པ་ཡོད་ན་དེ་རིང་ང་དང་བདེན་པའི་དེ་ཁན་མ་ནེ་དགེ་བ་ཆེན་མོ་ཐོབ་པ་རྒྱག་ཅུག་འོ་དེ་སོང་པ་སང་ན་སྲོག་སྦྱིན་པ་བཏང་ཅེས་ཟེར་ན་སྲོག་སྐྱོབ་ཅེས་ཟེར་ར་ཙོགས། ཡ་དེ་བོ་མེན་པ་ལ་ད་ང་དང་མིའི་སྲོག་སྐྱོབ་ཅེས་སི་ཕི་ཡ་ཐབས་མང་པོ་ཡོང་ནོག་པ། མི་ཞིག་དེ་རིང་ཨི་ཀ་ཤི་ཡ་ཐུག་སྟེ་ཡོད་ན་དེ་རིང་དེ་མི་ཡ་ང་དང་ཀ་བོ་ཕན་ཐོགས་ཅེས་ཅན་ནི་ང་དང་གཟུགས་པོའི་ཁ་ནས་ཕན་ཐོགས་ཅེས་ཅན་འགྱུར་ར་འགྲོ། ཡ་དེ་ནི་ང་དང་ནོར་ཟང་ཟིང་གི་ཐོག་ནས་ཕན་ཐོགས་ཅེས་ཅན་འགྱུར་ར་འགྲོ། དོན་དག་པོ་ཁོའི་སྲོག་པོ་སྐྱོབ་ཅེས་ལ་ག་ཟུག་ཞིག་ང་དང་ཕན་ཐོགས་ཏེ་ཡོད་ནའང་དེ་སྲོག་སྐྱོབ་ཚར་བའི་སྟིང་ནས་མི་བོའི་སང་ཆོས་དགེ་བ་བཟང་པོ་ལམ་དེ་ནི་ང་དང་ལྡེ་མོ་དྲང་པོ་རིག་གི་ཁ་རྒྱལ་ལ་འགྲུལ་ཏེ་བསོད་ནམས་མི་ལས་བསགས་ཡོད་ན་དེ་ནི་དེ་བོ་བདེན་པའི་རང་ང་དང་ཕན་ཐོགས་ཆེན་མོ་ཅན་འགྱུར་རེ་ཀྱག་འོ་དེ་བོ་སོང་ཟེར་དོན་ཅི་འདུག་པ། དེ་ནས་སྦྱིན་པ་རྒྱ་ཆེན་པོ་གཏོང་བ་ཟེར་ཏེ་ད་དེ་རེ་ཞུ་མཁན་ཚོ་བ་སྦྱིན་པ་ཡིན་ན་ཟུག་ང་དང་ཟང་ཟིང་གི་སྦྱིན་པ་ཡིན་སྦྱིན་པ་ཡིན་ནོག་ཡ་དེ་བས་སང་དེ་ནི་ཚ་ལྷག་པ་སྲོག་སྐྱོབ་ཅེས་ཅན་པོ་ཡིན་ནོག་དེ་བས་སང་ཚ་ལྷག་པའོ་དེ་ནི་ང་དང་ཆོས་ཀྱི་སྦྱིན་པ་ཞུ་མཁན་པོ་ཡིན་ནོག་ཅི་ཡ་ཞུ་ན་ཟང་ཟིང་གི་སྦྱིན་པའི་ནང་ང་སེམས་པ་ཚོགས་པོ་ངན་པ་འདྲེ་ཡ་ཧྲི་ད་ནོག་ཡ་དེ་ནི་ང་དང་མི་འཇིགས་པ་སྐྱབས་ཀྱི་སྦྱིན་པའི་ནང་སེམས་པ་ཚོགས་པོ་ངན་པ་མང་པོ་ན་མཉམ་པོ་ང་དང་འགྲན་སེམས་ཕྲག་དོག་ན་མཉམ་པོ་འདྲེ་ཡ་ཧྲི་ཅེས་ནོག་ད་ཆོས་ཀྱི་སྦྱིན་པ་ཞུ་མཁན་པོ་ང་དང་མིའི་བསམ་བློ་བཏང་བཟོའི་ཁ་རྒྱལ་ལ་འགྱུར་ར་ཡོད་ན། ཆོས་པོ་ནང་བཞིན་གྱི་ཁོའི་ནང་འགྲུལ་ཐུབ་པ་ཡོད་ན། བསམ་བློ་རྒྱལ་ལ་ཅིག་བཏང་ཐུབ་པ་ཡོད་ན། དེ་ནི་ཆོས་ཀྱི་སྦྱིན་པ་ཟེར་མཁན་པོ་ཧ་ལས་ཤེས་ཟེར་དེ་ནི་སྦྱིན་པའི་ནང་ནས་མཆོག་ཏུ་གྱུར་པ་དེ་ནི་ཆོས་ཀྱི་སྦྱིན་པ་བོ་འགྱུར་ར་ནོག་འོ་དེ་སོང་པ་དང་ང་དང་ཆོས་ཀྱི་སྦྱིན་པའི་ནང་ང་དཔེར་ན་ང་དང་མི་ཞིག་གི་ལམ་བཟང་པོ་འོ་ཞིག་གི་ཐོག་ཁྲིད་ད་ཡོད་ན། དེ་ནི་ཁྲིད་ཅེས་ཅན་ནི་ལམ་བོའང་ཁོ་ནོར་རེ་མེན་པ་འཁྲུལ་ལེ་མེན་པ། དེ་ལམ་བོའང་ཁྱེད་དང་མ་བཟང་པོའི་ལམ་དྲང་པོའི་ལམ་བདེན་པའི་ལམ་ཞིག་ཡིན་པ་སང་ན། དེ་ཙོགས་པའི་ལམ་བཟང་པོ་ནང་དྲང་པོ་བདེན་པ་འོ་ང་དང་བསྟན་མཁན་བསྟན་ཁྱུད་མཁན་དེ་ཙོགས་པའི་དེ་ནི་ག་ཟུག་ང་དང་ཆོས་ཀྱི་ལམ་མི་ནང་ཁྲིད་ད་མཛད་ད་ན། འོ་ད་དེ་བོ་དེ་མ་ན་ཧ་ལས་ཤེས་ས་དགེ་བ་ཆེན་མོ་ཡིན་ཀྱང་སོང་པ་སང་དེ་ནི་སྦྱིན་པའི་ནང་ནས་མཆོག་ཏུ་གྱུར་པ་ཆོས་ཀྱི་སྦྱིན་པ་བོ་ཡིན་ནོག་འོ་དེ་ཙོགས་ག་ཟུག་ཞིག་ན་སྦྱིན་པ་རྒྱ་ཆེན་མོ་གཏོང་བ། ད་སྦྱིན་པ་རྒྱ་ཆེན་མོ་བཏང་བའི་ནང་སྐབས་ན་ཟང་ཟིང་གི་སྦྱིན་པ་ཙོགས་ཤིག་རྒྱ་ཆེན་མོ་བཏང་ང་ཡོད་ན། དེ་ནི་ཟང་ཟིང་གི་སྦྱིན་པའི་ནང་ང་ཚང་མའི་སང་ཐུགས་བསམ་སལ་དགོས་ཤེས་ཅན་པོ། དེ་ནི་ང་དང་དེ་བོ་ལ་འཁོར་གསུམ་རྣམ་པར་མི་རྟོག་པའི་སྦྱིན་པ་ཞུ་མཁན་པོ་མ་ཁག་ཅན་ཡིན་ཀྱག་ཅེས་ཞུ་ན། ང་དང་བཏང་ཅེས་ཅན་ནི་ཅ་ལག་པོ་ཨི་བོ་ཡིན། འོ་བཏང་མཁན་ནི་མི་བོ་ང་ཡིན། ཡ་དེ་ནི་ངའི་བཏང་ས་བོ་ངའི་ཁོ་བ་བཏང་སྟེ་ཡིན་བསམ་མཁན་ནི་བསམ་པའོ། ད་དེ་བོ་ང་དང་བླ་མ་ཞིག་ག་འདི་ང་དང་ག་ཟུག་ང་དང་འབུལ་བ་ཞིག་ཕུལ་ལ་ཡོད་ན། འབུལ་བ་ཕུལ་མཁན་པོ་སྦྱིན་བདག་ང་ཡིན་བསམ་མཁན་ནི་བསམ་པ་ནང་གཅིག་ཡ་དེ་ནི་ཕུལ་ཅེས་ཅན་ནི་འབུལ་བ་བོ་དེ་ནི་ངའི་ཨི་མ་ནི་ནོར་ཅ་ལག་རིན་ཅན་ད་མ་ནི་ལོ་སྟོང་ཕྲག་མང་པོའི་ནང་སྙ་རེ་འདུག་མཁན་པོ་ཡིན་བསམ་མཁན་ནི་བསམ་པ་ནང་གཉིས། ཕུལ་ས་བོ་དེ་ནི་འོ་ཨི་བླ་མ་བོ་ཡིན་བསམ་མཁན་ནི་བསམ་པ་གསུམ་ཁུར་ཏེ། དེ་ཙོགས་ང་དང་ནོར་ཟང་ཟིང་ཅི་ཞིག་གི་ནང་འབུལ་བ་ཞིག་ཕུལ་ལ་ཡོད་ན་དེ་སྦྱིན་པ་བོ་དེ་ཙམ་ལགས་མོ་ཞིག་ནང་རྒྱལ་ལ་ཞིག་ཆ་མ་ཐུབ་པ་ཡིན་ཀྱག་སོང་པ་སང་ནི་ང་དང་ད་འབུལ་བ་ཞིག་ཕུལ་ལ་འགྲོ། ཡ་དེ་ནི་ང་དང་ཕྱག་མཆོད་འབུལ་ཅི་དང་ཅི་ཞིག་ཞུ་ཡ་འགྲོ། ཡ་དེ་ནི་ང་དང་ཡར་དཀོན་མཆོག་ལ་མཆོད་པ་ཕུལ་ལ་འགྲོ། མར་ངན་སློང་ལ་སྦྱིན་པ་སལ་ལ་འགྲོ། བར་དགེ་འདུན་ལ་བསྙེན་བཀུར་ཞུ་ཡ་འགྲོ། ཅི་དང་ཅི་ཞིག་ཡིན་ནའང་བསམ་པ་ང་དང་གསུམ་ཀ་བོ་ཕུལ་མཁན་པོ་ང་ཡིན། ཕུལ་ས་བོ་ཁོང་ཡིན། ཕུལ་ཅེས་ཅན་པོ་ཨི་བོ་ཡིན་བསམ་མཁན་ནི་བསམ་པ་བོ་མ་ནི་མེད་པ་ལ། དེ་ནི་ཨི་ཚང་མའང་དེ་ནི་ག་ཟུག་ང་དང་དེ་བོ་ལ་ཆགས་པ་ཤུགས་ཆེན་མོ་མེད་མཁན་ཅིག་ཡིན་ན། དེ་ནི་ང་དང་གཏོང་སེམས་ཁྱད་པར་ཅན་ཤུགས་ལ་སྐྱེས་ཏེ། ད་ང་དང་མ་ནི་ཨི་བོ་དེ་རིང་ངས་མ་ཕུལ་ན་སུས་ཕུལ་ཅེན་ཀྱང་ཕུལ་དགོས་ས་ནོག་ད་ཅི་ཡིན་ན་མེན་ན་ཕུལ་ཟེར་ཏེ་ལྷག་བསམ་རྣམ་དག་གི་ཐོག་ནས་ང་དང་ཕུལ་ལ་ཡོད་ན། འོ་ད་དེ་སྦྱིན་པ་བོ་དེ་ནི་རྒྱ་ཆེན་མོ་ཟེར་མཁན་ནི་སྦྱིན་པ་དེ་བོ་འགྱུར་རེད་ཀྱག་འོ་སོང་པ་སང་ན་དེ་ནི་ང་དང་སྦྱིན་པ་ཡ་དེ་ནི་ང་དང་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཟེར་ཏེ་ཕར་ཕྱིན་དྲུག་གི་ཉམས་ལེན་བོ་དེ་ནི་ཚར་ཅེས་ཅན་པོ་གཙོ་བོ་རང་གི་སེམས་མི་སྟེང་ནས་ཚར་དགོས་ཤེས་ནོག་མ་ནི་ ཅ་ལག་གི་ཕི་ཁ་ཐོག་ནས་ང་ཏང་ཚར་ཤེས་ཅན་ཅིག་མ་ནས་མེད་ཀྱག། སོང་པ་སང་ང་ཏང་སྦྱིན་པ་རྒྱ་ཆེན་མོ་ཟེར་ན་མཉམ་པོ་སྦྱིན་པ་རྒྱ་ཆེན་མོ་ག་བའི་ནང་ནས་ཡོང་དགོས་ས་ནོག་ཞུ་ན་རང་སེམས་མི་ནང་ནས་གཏོང་སེམས་ཁྱད་པར་ཅན་སྐྱེས་ཏེ་ཕུལ་ལེ་ན་ཕུལ་བྱ་ཅན་ནས་ཅ་ལག་པོ་ཧ་ལས་ཤེས་སི་མ་ནས་མང་པོ་ནང་རྒྱ་ཆེན་མོའི་རྟ་ནས་ཁ་ཕུལ་ཐུབ་པ་མེད་ན་ཡང་རང་གི་སེམས་པ་བོ་མ་ནས་ཙམ་ཉན་མཁན་ཕུལ་བྱ་ཅན་ནས་དེ་ནི་མ་ནས་སེམས་ཤུགས་ཤུགས་ཆེན་མོ་ནང་མཉམ་པོ་རགས་ཏེ་གཏོང་སེམས་ཁྱད་པར་ཅན་སྐྱེ་ཡོད་ན་དེ་ནི་དེ་བས་ན་སྐབས་ལ་ཁོ་སྦྱིན་པ་རྒྱ་ཆེན་མོ་ཕུལ་མཁན་དེ་བོ་གོ་ཆ་ད་ནོག། འོ་དེ་སོང་བ་དེ་ནི་ང་ཏང་སྦྱིན་པ་རྒྱ་ཆེན་མོ་ཕུལ་ལེ་མཛད་མཁན་ཞུ་ནོག། དེ་ནས་ཚངས་པར་སྤྱོད་པ་ལ་གནས་པ་དང་། ད་ཚངས་པར་སྤྱོད་པ་ལ་གནས་པ་ཞུ་ན་དོན་དག་པོ་དགེ་བའི་ཆོས་སྤྱོད་ལ་དེ་ནི་ང་ཏང་སླེབས་སེ་ཡོད་མཁན་ཞུ་ནོག། ཡ་མེད་ན་དེ་ནི་ང་ཏང་དགེ་བའི་ཆོས་སྤྱོད་ལ་ཁོམ་མཁན། ཡ་ཁ་འདོན་དགེ་སྦྱོར། ཡ་དེ་ནི་ཉེ་རང་ངོ་ནས་དུས་རྒྱུན་དུ་ཉམས་ལེན། ཡ་རང་རང་སོ་སོ་བླ་མ་རང་རང་སོ་སོའི་དེ་ནི་ང་ཏང་བརྒྱུད་པའི་ཆོས་སི་བྱིན་རླབས་པོ་འཇུག་ཅེས་སི་ཕི་ཡ་རང་ངི་ཙམ་ཉན་མཁན་ཆོས་སྤྱོད་ཅེས་ཅན་ནི་ཆོས་ཡོད་དེ་ནོག། དེ་ནི་དེ་ཚོ་བོ་ཆོས་སི་ལམ་མི་ཁ་ཡོངས་ཏེ་ཡོད་མཁན། ཡ་དེ་ནི་དེ་ནང་ནས་ཡང་བ་རི་ག་ང་ཏང་དེ་ནི་ང་འཇིག་རྟེན་ནི་ག་ཟུག་ང་ཏང་སྤྱོད་སྟངས་ནང་མ་ནས་སོ་སོ་ཨ་ག་ཟུག་ང་ཏང་མིང་བསྒྱུར་ཏེ་ལུས་བསྒྱུར་ཏེ་ཡ་དེ་ནི་ང་ཏང་སེམས་བསྒྱུར་ཏེ་དེ་ནི་ག་ཟུག་མིང་བོའང་དེ་ནི་ཀ་བོ་ང་ཏང་ཆོས་སྤྱོད་མཁན་ནི་ལམ་ཡིན་ན་ཡོང་ཅེས་ཅན་ནི་མིང་ཅིག། ཡ་དེ་ནི་ང་ཏང་གཟུགས་པོ་དབང་ཁྱེར་ཏེ་ན་ཆོས་སི་ཚིར་ཀ་བོ་ནས་ཁ་རྒྱལ་ལ་ཆོས་སི་འགྲུལ་ཐུབ་མཁན་ནི་མིའི་གཟུགས་པོ་ཅིག། ཡ་ང་ཏང་དེ་ཙོགས་སེ་ང་ཏང་གཟུགས་པོ་འགྱུར་བ་བཏང་སྟེ། དེ་ནི་ང་ཏང་བསམ་བློ་བོའང་ཚང་མའི་སང་ཁག་ཆེ་ཤོས་པོ་འཇིག་རྟེན་ནི་བསམ་བློ་ཅིག་མེན་པ་ལ། དེ་ནི་ང་ཏང་ཆོས་སི་ཐུགས་བསམ་ས་ལ་མཛད་ཅེས་ཤིག་གི་ཁ་སླེབས་ཏེ་ཡོད་མཁན། འོ་དེ་བས་ནོག། སོང་པ་སང་ནི་ད་དེ་ཙོགས་སི་ལམ་རྒྱལ་ལ་རིགས་ཀྱི་ཁ་དེ་ང་ཏང་ཡོང་ཐུབ་མཁན་པོ་ལ་ཚངས་པར་སྤྱོད་པ་ལ་གནས་པ་དང་། དེ་ན་བདེན་པ་དྲང་པོ་སྨྲ་བ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་བདེན་པ་ཞུ་མཁན་པོ་ཨིན་ན་ཟུག་གི་ང་ཏང་ཨི་བདེན་པ་ངོ་མ་བོ་ད་དོན་དམ་པའི་བདེན་པ་ཞུ་མཁན་པོ་ཨིན་ཀྱག་པ། ད་དེ་ཙོགས་སི་དོན་དམ་པའི་བདེན་པའི་ནང་ང་ང་ཏང་བསམ་བློ་བཏང་སྟེ་ཆོས་སྐོར་རི་གནས་སྟངས་ཆོས་སྐོར་རི་གནས་ལུགས་ཆོས་སྐོར་རི་རང་བཞིན་ཆོས་སྐོར་རི་ཁྱད་ཆོས་ཆོས་སྐོར་རི་དེ་ནི་ག་ཟུག་བདེན་པ་ངོ་མ་བོ་ཀ་བོ་དེ་ནི་སྟོང་པ་ཉིད་ཞུ་མཁན་ནི་དེ་བོའི་སྐོར་བོ་ཨིན་ནོག་པ། དེ་བོ་མེན་པ་ལ་དེ་ནི་ང་ཏང་ཀུན་རྫོབ་པའི་ནང་ང་དག་ས་ང་ཏང་འཇིག་རྟེན་ནི་ནང་མཐོང་ཅེས་ཅན་ཚོར་ཅེས་ཅན་ཐུག་ཅེས་ཅན་མ་མང་པོ་ཞིག་ཡོད་དེ་ནོག། དེའི་ནང་ང་དེ་ནི་ང་ཏང་དྲང་པོའི་ཚུལ་ལ་འོ་ད་དེ་ནི་ཙམ་ཉན་མཁན་དགོས་ས་ནོག་ཟེར་ཏེ་གསུངས་པ་ཟེར་ཏེ་ཨིན་ཅེས་འདུག་པ། བདེན་པའི་ཚུལ་ལ་སོང་པ་སང་ན་བདེན་པ་ཀ་བོ་ང་ཏང་ངོ་མ་རང་ཨིན་མཁན་ཞུ་ནོག། ད་ངོ་མ་རང་ཨིན་མཁན་ལ་ཨིན་མཁན་ནི་ཚུལ་ལ་ང་ཏང་མི་གཅིག་ན་གཅིག་ག་སྤེ་ར་ཞིག་ཨིན་ན་བདེན་པའི་ཚུལ་ལ་ཡ་ང་ཏང་དྲང་པོའི་ཚུལ་ལ་མི་ང་ཏང་གཅིག་ནང་གཅིག་ག་མི་ཚེ་ནང་ང་འཚོ་བ་སྐྱེལ་ཏེ་མཉམ་པོ་འདུག་མཁན་ཅིག་ཨིན་ནའང་དྲང་པོའི་ཚུལ་ལ་བདེན་པའི་ཚུལ་ལ་འོ་ད་དེ་ཚོ་གི་དེ་ནི་ང་ཏང་མི་ཡ་སྤེ་ར་བཏང་བཟོ་ཨིན་འགྲོ་ཅི་ཚང་མའི་ཀ་དུ་མ་རྒྱལ་ལ་ན་མཉམ་པོ་ད་ཁོང་མ་མི་བདེན་པ་རང་མ་རྒྱལ་ལ་ཡོད་དྲང་པོ་ཡོད་ཟེར་ཏེ་ཡོང་བ་མི་ར་མི་ཁ་ཅིག་མ་མི་གཤིས་བཟང་པོ་ཡོད་མི་གཤིས་དྲང་པོ་ཡོད་ཟེར་ཏེ་འོ་དེ་ཚོ་སྨྲ་བ་དང་། གཞན་མི་མཛའ་བ་རྣམས་འདུན་པ་དང་ཟེར་ཏེ་གསུངས་ཟེར་ཏེ་འདུག་པ། ད་འཇིག་རྟེན་ན་མ་སྣ་མིན་སྣ་ཚོགས་ཡོད་དེ་ནོག། མི་མ་འགྲིག་མཁན་མ་མང་པོ། འགྲིག་མཁན་བརྒྱ་ལ་མ་འགྲིག་མཁན་སྟོང་། འགྲིག་མཁན་སྟོང་ལ་མ་འགྲིག་མཁན་དེ་ནི་ང་ཏང་དེ་སང་མང་བ། འོ་དེ་ཙོགས་དེ་ནི་ཨི་ཙོགས་འཇིག་རྟེན་ནི་ཁ་རང་སྐ་ནང་མ་རང་སྐ་ནང་མ་མང་པོ་ཡོད་ཀྱག། སུ་ཞིག་ང་ཏང་སློབ་སྦྱོང་ལ་ཐོག་རྒྱལ་ལ་རྒྱལ་ལ་ཆེན་གྱི་ན་མཉམ་པོ་ཡང་ག་ཟུག་ང་ཏང་ཁ་ཅིག་སློབ་སྦྱོང་རྒྱལ་ལ་ཆ་མ་ཐུབ་མཁན་ནི་འགྲན་སེམས་མི་བཞག་སྟེ་མ་འགྲིག་མཁན། སུ་ཞིག་ང་ཏང་དྲང་པོའི་ཚུལ་ལ་ལམ་བཟང་པོའི་ནང་འགྲུལ་ལ་ཆ་ན་ཡང་དེ་བོའང་འགྲུལ་མ་ཉན་མཁན་ལ་དེ་བོ་ལ་ཕྲག་དོག་ཡོངས་ཏེ་དེ་བོ་ལའང་མ་འགྲིག་མཁན། སུ་ཞིག་གིས་ང་ཏང་བདེན་པའི་རང་རང་རང་སོ་སོ་ལས་དང་སྨོན་ལམ་མི་བཞག་སྟེ་བསྟན་པ་དང་འགྲོ་བའི་དོན་ལ་མཛད་པ་དང་འཕྲིན་ལས་རྒྱ་ཆེན་མོ་སྤེལ་ཐུབ་པ་ཡོད་ན་འོ་ད་དེ་ཙོགས་དེ་ནི་ང་ཏང་སྤེལ་མ་ཐུབ་མཁན་ཚང་མའི་ཁོང་ང་མ་རང་སྐ་ན་མ་དགའ་མཁན། ཡ་དེ་ནི་དེ་བོ་མ་ཚད་པའི་ད་ང་ཏང་འཇིག་རྟེན་ནི་ནང་ད་དེ་བའི་སང་ཞུ་བ་ཁོ་རང་མ་ནི་མ་དགོས་པ། འཇིག་རྟེན་ནི་ནང་ནོར་ལོངས་སྤྱོད་དེ་ཕི་ཡ་འགྲན་སེམས་ཕྲག་དོག། ཡ་དེ་ནི་ང་ཏང་རྒྱུ་དཔལ་འབྱོར་རེ་ཕི་ཡ་ཕྲག་དོག། ཐོབ་གོ་སའི་ཕི་ཡ་ཕྲག་དོག། དེ་ནང་ནས་ཡང་ད་མ་ནི་པ་མ་ནི་ཁོ་རང་ཐུག་པ་ཁོ་ལ་ཚོ་བ། འོ་ད་དེ་འཇིག་རྟེན་ནང་ན་དེ་ནི་ང་ཏང་གཅིག་ནང་གཅིག་ག་འཁོན་འཛིན། གཅིག་ནང་གཅིག་ག་འགྲན་སེམས། གཅིག་ནང་གཅིག་ག་ཕྲག་དོག། གཅིག་ནང་གཅིག་ག་དེ་ནི་ང་ཏང་གནོད་སེམས། ཡ་དེ་ནི་དེ་བོ་མ་ཚད་པའི་དེ་ནི་ང་ཏང་གཅིག་ནང་གཅིག་ག་འཁོན་འཛིན། འོ་དེ་ཟུག་གི་ད་ཉོན་མོངས་པ་ཤུགས་ཆེན་མོ་ན་མཉམ་པོ་ད་ནི་མ་ནི་འཁོན་ལན་ཅིག་ནང་ཡོད་དེ་ནོག་པ། འོ་དེ་ཙོགས་སོང་པ་ད་དེ་ཙོགས་ཡིན་ན་དེ་ནི་ང་ཏང་ང་ཞ་སྔན་མ་ན་ང་ཞ་ནང་ཚང་ཡིན་པིན། མདང་དེ་རིང་ཁོང་ང་ཞ་འགྲིག་ག་མེད། ཁོང་མ་ནེ་མི་ངན་ཡིན་བཙོག་པོ་ཡིན། ད་ཁོང་ང་ཞ་མི་ཚེ་ནང་མ་ནེ་མཉམ་པོ་འདུག་ཅེས་མེན། ཁོང་ང་ཞའི་ཡིན་ནི་ཕིངས་ཏེ་ཡིན། ཡ་དེ་ནེ་དེ་ཙོགས་སེ་དེ་པ་འཁོན་འཛིན་ནི་སེམས་ཁུར་ཏེ་ནང་ཚང་ཅིག་གི་ནང་ནེ་དེ་ནེ་ང་དང་ནང་ཚང་ཀ་བོ་མི་འཐོར་ཏེ་འདུག་སྟེ་ཡོད་མཁན་མ་འཐད་མཁན་མ་འགྲིག་མཁན། ཡ་དེ་ནེ་ཡུལ་ཅིག་གི་ནང་མཛའ་བོ་མཛའ་མོ་གཅིག་ན་གཅིག་ག་མ་འགྲིག་མཁན། ཡ་ང་དང་ཁྲོ་པ་ཡ་ཏོ་གཅིག་ན་གཅིག་ག་མ་འགྲིག་མཁན། ཡུལ་པ་བཟའ་མི་གཅིག་དང་གཅིག་ག་མ་འགྲིག་མཁན་ཡོད་ན། དེ་ནེ་དེ་བོ་ཚང་མ་ལ་ང་དང་ལྡེ་མོ་ཅོས་སེ་སྤེ་ར་བཏང་སྟེ་ཨི་ཟུག་མ་ནོག་ཨ་ཟུག་ཡིན་ནོག། དེ་ནེ་དེ་ན་མ་ནེ་ང་དང་མཉམ་པོ་འདུག་ན་ཙམ་ཞིག་སྐྱིད་པོ་ཡོང་ཅན། དེ་ནེ་མི་ཚེ་མ་ནེ་ཐུང་ངུན་ཅིག་མ་ནེ་མེད་དེ་ནོག། ཨི་བས་ན་ང་དང་འཆམ་པོ་ཡོང་དགོས་ཤེས་མ་ཁག་ཅན་མ་ནོག་ཟེར་ཏེ་ལྡེ་མོ་ཅོས་སེ་ཙམ་ཉན་མཁན་མི་མ་འགྲིག་མཁན་མ་མཐུན་མཁན་ཀ་བོ་ཁྱེད་ད་ན་མི་མ་འཐད་མཁན་མི་མ་དགའ་མཁན་ཀུན་དགའ་བཅུག་མཁན། མ་འགྲིག་ཀུན་འགྲིག་བཅུག་མཁན། མ་འཐད་ཀུན་འཐད་བཅུག་མཁན། མ་མཐུན་མཁན་ཀུན་མཐུན་བཅུག་མཁན་ཡོད་ན་འོ་ད་དེ་ནི་དེ་བོ་ཡང་དགེ་བ་རྒྱལ་ལ་ཡོང་ནོག་ཞུ་ནོག། དེ་ན་ཞི་བདེ་དང་ད་ཞི་བདེ་ང་དང་ཀ་བོ་སེམས་མི་ཁ་ཟུག་ང་དང་སེམས་པ་མ་ནི་པ་དེ་ཚོ་རྒྱལ་ལ་བཅོས་ན་རང་ཡང་སེམས་པ་ཡང་ནང་སྐྱིད་པོ། གཞན་མ་ཡང་ནང་སྐྱིད་པོ། དེ་ནི་མི་ཞིག་ག་དེ་ནི་ཁོ་དགྲ་ཡིན་ནོག་ཟེར་ཏེ་ང་དང་དམིགས་བསལ་བཅོས་ཏེ་མཛུབ་བཙུགས་ས་ཞིག་མེད་པ། སྐྱིད་པོ་ཡ་དེ་ནི་དེ་བོ་མིན་པ་ལ་དོན་དག་པོ་ད་ད་རིང་ང་ཁ་ཐོག་བ་བཤད་མཁན་ཙོགས་ང་དང་ཆོས་བཟང་པོའི་ལམ་ཅིག་ག་ཙམ་ཉན་མཁན་ཅིག་རྒྱལ་ལ་འགྲུལ་ཐུབ་པ་ཡོད་ན་འོ་ད་དེ་བའི་ཁ་ནས་དེ་ནི་ག་ཟུག་ང་དང་སེམས་པ་ལྷོད་ལྷོད་སོང་སྟེ་སེམས་པ་སྐྱིད་པོ་སེམས་པའི་ནང་ཀོ་དེ་ནི་མ་ནི་ཟང་ང་ཟིང་ངེ་སེམས་པ་ཚ་ག་ཚི་གེ་ད་མ་ནི་ཙ་ཏ་ཙུ་ཏེ་ཙ་པ་ཙི་པེ་དེ་ནི་དེ་ཟུག་མ་ནི་མེད་པ་སེམས་པ་ལྷོད་ཤིག་གེ་ནང་མཉམ་པོ་ད་རང་གི་སེམས་པ་བོ་ལྷོད་དེ་བོར་ཉན་ན་ཡོད་ཀྱག། འོ་དེ་ཙོགས་དེ་ནི་ང་དང་སེམས་པ་ལྷོད་ལྷོད་བཅོས་སོང་སོང་མཁན། དེ་ནི་སྲོང་པོར་སྨྲ་བ་ཞུ་ནོག། ད་ང་དང་དྲང་པོ་བཤད་དགོས་ཤེས་པོ་ཞུ་ནོག། ད་དྲང་པོ་བཤད་དགོས་ཤེས་མ་ཁག་ཅན་མ་ནོག། མི་ཁ་ཅིག་ནམ་མིན་ན་རྫུན་ཅིག་རྐྱང་རྐྱང་བསྟན་འདུག་མཁན་ནི་མི་རིགས་ཡོང་ནོག་བ། དེ་ནི་དེ་ཙོགས་མི་ཞིག་ཡོང་ན་ནམ་ཞིག་ན་ཁོ་དེ་སྤྱི་ཚོགས་པའི་ནང་ང་ཁོ་ཡིད་ཆེས་མ་ནི་མེད་མཁན་ཆ་ཆེ་ནོག། དེ་ནི་དེ་ཙོགས་མེན་པ་ལ་ང་དང་སྤེ་ར་ཆུང་ཅིག་ཡིན་ནའང་དྲང་པོ། ཡ་དེ་ནི་དྲང་པོ་བཤད་མཁན་ནི་དོན་དག་ཅི་ནོག་ཞུ་ན། བཟའ་ཚང་ངི་ནང་ང་མག་པ་ནང་མནའ་མ་གཉིས་ཀ་ཙམ་ཉན་མཁན་ཁོ་གཉིས་ཀ་དྲང་པོའི་ཚུལ་ལ་འདུག་ག་ཉན་ན་ན་དེ་ནི་མག་པ་ནང་མནའ་མའི་བར་ལ་བརྩེ་བ་ཟེར་མཁན་པོ་ནང་མག་པ་ནང་མནའ་མའི་བར་ལ་ཡིད་ཆེས་ཟེར་མཁན་པོ་སླེབ་བ་ནོག་བ། དེ་ནི་དེ་སླེབ་བ་ནང་མཉམ་པོ་ད་ན་ཅི་ཆ་ཆ་ནོག་ཟེར་ན་དེ་ནང་ཚང་པའི་ནང་པད་མི་མཐུན་པོ་ཞིག་རྒྱལ་ལ་ཞིག་འགྱུར་ར་ནོག་བ། དེ་ནང་ཚང་མའི་ནང་ཅ་ལག་མ་རྒྱལ་ལ་ཞིག་གི་འདོད་དང་ནོག་བ། དེ་བོ་མེན་པ་ལ་དེ་ནི་གཅིག་ནང་གཅིག་ག་དྲང་པོ་མ་ནི་མེན་པ་རྫུན་དང་གཅིག་ནང་གཅིག་ག་ང་དང་ཡིད་ཆེས་མེད་མཁན་བཅོས་ན་དེ་ནང་ཁྱེད་ད་ན་མ་ནི་མཐུན་པོ་མེད་མཁན་ནི་སྤེ་ར་དེ་བའི་ཁ་ནས་ཡོང་ང་ནོག་བ། དེ་བོ་མཐུན་པོ་མེད་མཁན་འགྱུར་ར་ཡོད་ན་དེ་ནི་ཨ་ཕ་ཨ་མ་གཉིས་ཀ་མཐུན་པོ་མེད་མཁན་མ་འཆམ་མཁན་ཅིག་ཡོད་ན་དེ་ནི་ཕྲུ་གུ་ནང་འོ་ད་དེ་ནི་ང་ཞའི་ཨ་ཕ་ཨ་མ་གཉིས་ཀ་འཆམ་མ་མེད། ང་ཞའི་ཨ་ཕ་ཨ་མ་གཉིས་ཀ་འཁྲུག་པ་དང་ཁ་ནས་འཛིང་མོ་དང་ཁ་ནས་སྤེ་ར་ཟུག་དང་དེ་ཕྲུ་གུ་ལའང་ནམ་ཆོག་ག་ན་ཚོར་ཏེ་སྐྱིད་པོ་མ་ནི་མ་ཡོངས་པ། དེ་ཕྲུ་གུའང་དེ་ནི་ཁོའང་མི་ཁྲོད་ལ་འགྲུལ་ཟ་ན་ཁོའང་མ་ནི་བདེན་པའི་རང་མ་སྤོབས་པ་ན་མཉམ་པོ་འགྲུལ་ཅེས་མ་ནི་མེད་པ། ཁོའི་ནང་ཚང་པ་ལྟ་ཁོ་རང་མ་ནི་ལྟ་ཉན་མེད་མཁན་དེ་ཟུག་གནས་སྟངས་སྐྱོ་མོ་ཞིག་གི་ཁ་ཡོད་ན་འོ་དེ་ཙོགས་ཕྲུ་གུ་ནི་ཁ་ལའང་ཁྱད་བཙོག་པོ་སླེབ་བ་ཀྱག། སོང་པ་སང་དེ་ཟུག་མ་ནི་མེན་པ་ལ་ང་དང་མི་གཅིག་ན་གཅིག་གི་ནང་ཚང་གཅིག་ཡིན་འགྲོ། ཡ་དེ་ནི་ང་དང་དགེ་རྒན་ནང་དགེ་ཕྲུག་ཡིན་འགྲོ། དགེ་རྒན་ནང་དགེ་རྒན་ནི་བར་ལ་ཡིན་འགྲོ། སྤྱི་ཚོགས་ཤིག་ན་ཙམ་ཞིག་ཡིན་ནའང་དེ་ཚང་མའི་ནང་དྲང་པོ་ན་མཉམ་པོ་བཤད་ན་ཡང་ཕན་ཐོགས་རྒྱ་ཆེན་མོ་དེ་ཟུག་ཡོང་ཅེས་ཡོད་དེ་ནོག། འོ་དེ་བོ་སོང་བ་དེ་དོན་གྱི་སྲོང་པོར་སྨྲ་བ། དོན་དང་ལྡན་པའི་ཚིག་སྨྲ་བ་ཟེར་ཏེ་སོང་བ་ཟེར་ཏེ་འདུག་བ། ད་བཤད་ཅེས་ཅན་ནི་ཨ་ཟུག་གོ་ཅི་ལོ། སྤེ་ར་ཞིག་ཡིན་ན་ཡང་དེ་ནི་ཁ་ཟུག་ང་དང་དོན་དག་ཡོད་མཁན་ནི་ཚིག་མ་ནི་བཤད་ཅེས་ཅན་ནི་རོགས་མ་ནི་དོན་དག་མ་ནི་མེད་མཁན་ཁ་ཅིག་ཡོང་དོ། ཨ་ནི་སྤེ་ར་ཁྱོང་ཨི་ཁ་ཁྱེར་ཨི་ཁ་ནི་ཁྱེར་ཨང་བ་ཁྱེར། འོ་ད་དེ་ཙོགས་དེ་ནི་དེ་སྤེ་ར་བའང་མ་ནི་ང་དང་མི་གཅིག་ནང་གཅིག་གི་འཁྲུག་ཅེས་ཅན་ནི་སྲུང་རྒྱུ་ཏན་ཏན་ང་ལ་སྲུང་མཁན་ཙོགས་སོ་ཡིན་ནོག། ཀ་བོ་ང་དང་ཁའི་ཁ་ནས་ས་ཁ་ནས་སྡིག་པ་ཁ་སྡིག་ཀ་བོ་ཁྱེད་དང་རྫུན་ཕྲ་མ་ཚིག་རྩུབ་ངག་འཁྱལ་ཟེར་ར་ཙོགས་དེ་ནི་དེ་ཙོགས་མ་ནི་དོན་དག་མ་ནི་མེད་མཁན་ནི་སྤེ་ར་མ་ནི་མེན་པ་ལ་སྤེ་ར་དོན་དག་ཅན། སྤེ་ར་མ་ནི་རྒྱུ་མཚན་ཅན། སྤེ་ར་མ་ནི་ཕན་ཐོགས་ཅན། འོ་དེ་ཙོགས་དང་འོ་ས་ནོ་མ་ལ་ཟེར་ད་རུང་། དེ་ནས་ང་དང་ད་ཆགས་པ་ཆུང་ཞིང་ཆོག་ཤེས་པར་བྱ་ཟེར་ད་མ་ཨི་བོ་ང་དང་སེམས་མི་ཐོག་ནས་ཡིན་ནོག། ད་ཀ་བོ་ཁྱེད་ན་སེམས་མི་ཐོག་ནས་པ་ང་དང་མི་ཁ་ཅིག་སེམས་པ་མ་ནི་ཆགས་པ་ཆེན་མོ། ནོར་ལོངས་སྤྱོད་ལ་ཆགས་པ་ཆེན་མོ། རྒྱུ་དཔལ་འབྱོར་ལ་ཆགས་པ་ཆེན་མོ། ཐོབ་གོ་ས་ལ་ཆགས་པ་ཆེན་མོ། གཏམ་སྙན་གྲགས་ལ་ཆགས་པ་ཆེན་མོ་བཅོས་ཏེ་དེ་ནི་མི་ཚེ་སྐྱེལ་ལ་མཛད་མཁན་དེ་ཟུག་མང་པོ་ཡོང་ང་ནོག་བ། ཙམ་ཞིག་ཆགས་པ་ཆེན་མོ་ཆ་ཡོད་དེ་ཙམ་ཞིག་གིས་ཁོའི་སེམས་མི་ནང་སེམས་འཚེར། ཁོའི་སེམས་མི་ནང་ཁྲག་རླུང་། ཁོའི་སེམས་མི་ནང་འགྲན་སེམས། ཁོའི་སེམས་མི་ནང་སྐྱིད་པོ་མ་ནི་མེད་མཁན་པོ་འོ་དེ་ཚང་མའི་ཆགས་སྡང་ཡོད་དེ་ང་དང་ཉོན་མོངས་པ་ལ་དུག་ཟེར་ཏེ་སོང་ཟེར་ད་དུག་ཟ་མཁན་ཙོགས་གྱུར་ཏེ་ནོག་བ། ཆགས་སྡང་མ་ནི་ཆུང་ངུན་ཅིག་འོ་ཤ་ཁག་ཆེན་མོ་ཡིན་ནོག་སོང་ཟེར་ཏེ། ཆོག་ཤེས་པ་ཟེར་མཁན་པོ་དེ་ནི་ང་དང་མདང་ང་ལ་ཞུ་མཁན་ཙོགས་ལ་ཡིན་ནོག། ང་དང་ཡིན་ན་ཟུག་གི་ཆོས་ཟེར་ན་བཤད་མཁན་དོན་དག་ངོ་མ་བོ་རྒྱུ་དཔལ་འབྱོར་མ་ནེ་དགོས་ས་མ་ནོག་ཟེར་ཏེ་བཤད་ད་མ་ནོག། རྒྱུ་དཔལ་འབྱོར་དགོས་ས་ནོག། མདང་དེ་རིང་ཆོས་སྒྲུབ་མཁན་ཅིག་ལའང་རྒྱུ་དཔལ་འབྱོར་དགོས་ས་ནོག། ཆོས་ཞུ་མཁན་ཅིག་གི་ནའང་རྒྱུ་དཔལ་འབྱོར་དགོས་ས་ནོག། ཡ་དེ་ན་ང་དང་ཆོས་སི་ལམ་མི་ཀ་འགྲུལ་མཁན་ནའང་ཐོབ་དགོས་ས་ཅིག་དགོས་ས་ནོག། ཡ་ཆོས་སི་ལམ་མི་ཀ་འགྲུལ་མཁན་ཅིག་གི་ནའང་ཁོ་གཏམ་སྙན་གྲགས་ཅིག་འཇིག་རྟེན་ནི་ནང་ཁོ་ང་དང་ཕན་ཐོགས་ཅེས་ཅན་ཅིག་གི་རིགས་དགོས་ས་ཀྱག་དེ་བོ། ཡིན་ན་ཡང་ང་དང་ཚོད་ནས་ག་ལས་སོང་སྟེ་འོ་ད་དེ་ནི་ང་དང་ད་རུང་འགྲིག་ཅེས་མི་རག་པ་ཟེར་ཏེ་ཆ་མཁན་ཅིག་ཡོད་ན་ད་དེ་འོ་མ་ནེ་ནོར་ལོངས་སྤྱོད་ལ་ཞེན་ཆགས་ཤུགས་ཆེན་མོ་ཟེར་མཁན་དེ་བོའི་ཁ་ནེ་ཡོངས་ཏེ་ནོག་པ། འོ་དེ་སོང་པ་ཚོད་རན་པ་ཅོ་ཟེར་ཏེ་གསུངས་པ་ཟེར་ཏེ་དོན་དག་པོ་ཆོག་ཤེས་པ། ད་ང་ཟ་ཅེའང་འགྲིག་ཙམ་རག། འཐུང་ཅེའང་འགྲིག་ཙམ་རག། གོན་རྒྱུའང་འགྲིག་ཙམ་རག། མི་གཞན་མ་བུ་ལོན་སྐྱི་དགོས་ཤེས་ཅན་ཅིག་ནང་མ་ནེ་དེ་ཟུག་གནས་སྟངས་སྐྱོ་མོ་ཞིག་གི་ནང་ནམ་ཡིན་ནང་དེ་ཟུག་མ་ནེ་མི་རུག། ད་ཡིན་ནའང་ང་མ་ནེ་ད་པ་ཁྲི་ཀ་དར་ཆེན་མོ་ཞིག་བཅོས་ཏེ་མ་ནེ་དེ་འོང་ཞིག་ནེ་ལོན་མང་པོ་ཁྱོངས་ཏེ་ཀ་རོར་ཀ་རོར་རེ་ནང་འགྲུལ་ཅེས་ཅན་ན་དེ་ལས་ཁོ་ན་ད་དེ་ཙམ་རྒྱལ་ལ་ཞིག་མི་རུག། ད་རང་ང་ཧེ་སབ་ཅིག་ག་འདུག་ན་འགྲིག་ཅེས་ཅིག་འདུག་ཟེར་ཏེ་འོ་ད་དེ་འོ་ཨ་བའི་ལ་ཡིན་འགྲོ་ནོ་ནོ་ལ་ཡིན་འགྲོ་སུ་ཞིག་གི་བསམ་པ་ཡོང་ན་དེ་ནེ་ཁོའི་མི་རྒྱུད་ཚང་མའི་ནང་ང་བསམ་པ་རྒྱལ་ལ་ཡོང་ནོག་པ། དེ་རིང་དེ་ནང་ཚང་པའི་ནང་ནེ་པད་མ་ནེ་མི་འདྲ་ཕྱུག་པོ་ནང་ང་ཅན་ནང་འཇིགས་པོ་ཡིན་ཟེར་མཁན་ནི་ནང་འགྲུལ་ལ་ན་ཐོ་རེ་དེ་ཕྲུ་གུ་ལ་འདྲ་འདྲ་དེ་ཕྲུ་གུའི་ཕྲུ་གུ་ལ་འདྲ་འདྲ་ཡོང་ན་དེ་ནི་ནམ་ཞིག་ནམ་མ་ཁག་པོ་ཆ་ཅན་ཀྱག། ད་དེ་འདྲ་འདྲ་བོ་འགྲུལ་ཐུབ་པས་ན་མི་ཐུབ་པས་ན་ཟེར་མཁན་པོ་ཞུ་ཡ་ཤེས་ཤེས་མེད་ཀྱག། དེ་རིང་ང་དང་ནང་ཚང་ཅིག་ཚོད་རན་པ་ཅིག་གི་ཁ་ནེ་འགྲུལ་ལ་ན་ཐོ་རེ་དེ་ཕྲུ་གུའང་ཚོད་རན་པ་ཅིག་ཁ་འགྲུལ་ཐུབ་པ་ནོག་ལ། དེ་ཕྲུ་གུའི་ཕྲུ་གུའང་ཚོད་རན་པ་ཅིག་འགྲུལ་ཐུབ་པ་ནོག། དེ་ནང་ཚང་པའི་ནང་རྒྱལ་ལ་ཞིག་ན་མཉམ་པོ་ཞི་བདེ་ཞིག་ན་མཉམ་པོ་མང་སང་ཁོ་མང་སང་མ་ནེ་ཧག་སྟེ་མ་ནེ་ཐ་ལས་སོང་སྟེ་མེན་པ་ལ་ཚོད་ཅིག་ཁ་འགྲུལ་ཐུབ་ཅེས་ཅན་ནི་དེ་ནི་སུ་ཚང་མའི་ཁ་དཀའ་ངལ་མེད་མཁན་ནི་ལས་ཤིག་ཡོང་བ་ནོག། འོ་དེ་སོང་པ་ཡུ་མ་ནེ་ང་དང་མ་ཁག་ཆེན་མོ་ཀྱག། ད་འདོད་ཆུང་ཆོག་ཤེས་ཟེར་མཁན་པོ་དེ་བོ་དགོས་ས་ནོག། དེ་ནས་བྱམས་པ་ལ་སོགས་པ་བསྒོམ་པ་དང་གསུངས་པ་ཟེར་ཏེ་འདུག། ད་སེམས་མི་ནང་ང་སེམས་ཅན་ཚང་མ་ལ་བྱམས་པ། སེམས་ཅན་ཚང་མ་ལ་སྙིང་རྗེ། སེམས་ཅན་ཚང་མ་ལ་དེ་ནས་ང་དང་དམིགས་པ་དམིགས་ཏེ་དེ་ནས་ཁ་འདོན་དགེ་སྦྱོར་ཅོ་ཅེས་ཅན་ནི་བྱང་ཆུབ་པའི་སེམས་རིན་པོ་ཆེ་འོ་ད་དེ་ཙོགས་དེ་ནས་ང་དང་བསྒོམ་མ་དགོས་ས་ནོག། ད་དེ་སྟེང་ནས་ཚང་མའི་སང་ཁག་ཆེན་པོ་ཡང་དག་པའི་དོན་ལ་འཇུག་པའོ། ད་ཡང་དག་པའི་དོན་ཅི་ནོག་ཞུ་ན་དེ་རིང་ང་ལ་ཞུ་མཁན་པོ་ནོག། དོན་དམ་མའི་དོན་ངོ་མ་བོ་གནས་ལུགས་པོ། ཡ་ཁག་ཆེ་ཤོས་པོ་ཚང་མའི་སང་རྟིང་མཇུག་གི་དེ་ང་དང་ངོ་མའི་ང་དང་དྲང་པོ་བདེན་པའོ་ཀའོ། ཆོས་ཐམས་ཅད་སྟོང་པ་ཉིད་ཡིན། ཆོས་ཐམས་ཅད་རྟེན་ཅིང་འབྲེལ་བར་འབྱུང་བ་ཡིན། ཆོས་ཐམས་ཅད་དེ་རང་བཞིན་མ་གྲུབ་པ་ཡིན། ཆོས་ཐམས་ཅད་ཀྱི་གནས་ལུགས་ངོ་མ་བོ་དེ་ནི་ག་ཟུག་ང་དང་སྤྲོས་པའི་མཐའ་ཐམས་ཅད་དང་བྲལ་ཏེ་ཡིན་གསུངས་མཛད་མཁན་ནི་འོ་ད་དེ་དོན་དག་པོ་ང་དང་ཐུགས་བསམ་ས་ལ་མཛད་ཅེས་གསུངས་ནོག། གསུངས་པ་སང་དོན་དག་དབྱེ་བས་ན་དེ་ནི་ག་ཟུག་ང་དང་ལུས་སི་ཐོག་ནས་ང་དང་སྲོག་སྐྱོབ་ཅེས། སྦྱིན་པ་གཏོང་ཅེས། ཡང་ང་དང་ལུས་སི་ཐོག་ནས་ཀའོ་ང་དང་ཆོས་དགེ་བའི་ཐོག་ཙམ་ཉན་མཁན་ཁ་འདོན་དགེ་སྦྱོར་བཅོས་ཏེ་ཕྱག་མཆོད་འབུལ་བཅོས་ཏེ་དགེ་བ་དགེ་སྦྱོར་ར་བཀོལ་སྤྱོད་བཅོ་ཅེས་དང་། ངག་གི་ཐོག་ནས་ཙམ་ཉན་མཁན་བདེན་པ་ནང་དྲང་པོ་མི་གཞན་མ་དེ་ནས་མ་མཐུན་མཁན་ཚང་མ་མཐུན་བཅུག་སྟེ་སྤེ་ར་བདེ་མོ་བཅོས་ཏེ་བཏང་ཅེས། དེ་ནས་ཀའོ་ང་དང་ཙམ་ཉན་མཁན་དྲང་པོའི་ཚུལ་ལ། ཡ་དེ་ནས་ང་དང་དོན་དང་དོན་དག་ཡོད་མཁན་ནི་ཚིག་དྲང་པོ་བཤད་ཅེས། ཡ་དེ་ནས་ང་དང་སེམས་མི་ཐོག་ནས་ཆགས་པ་ཆུང་ངུན་བཅོ་ཅེས། ཡ་དེ་ནས་བྱམས་པ་སྙིང་རྗེ་བྱང་ཆུབ་པའི་སེམས་རིན་པོ་ཆེ་སྒོམ་མ་མཛད་ཅེས་དང་སྟོང་ཉིད་དེ་ལྟ་བ་སྒོམ་མ་མཛད་ཅེས། འོ་ད་དེ་ཚང་མ་དེ་ནས་དོན་དག་ཅི་ནོག་ཞུ་ན་ད་ང་དང་ཡིན་བསོད་ནམས་མི་ལས་རྒྱུ་འབྲས་ཟེར་མཁན་པོ་དེ་བས་ན་ཡོང་ང་ནོག་ཟེར་ཏེ་ད་དོན་དག་ཟུར་དུ་དམིགས་བསལ་བཅོས་ཏེ་ཕེས་ན་དེ་བོ་ཡིན་ནོག་ཟེར་ཏེ་གསུངས་པ་མཛད་དེ་འདུག་པ། འོ་དེ་གསུངས་པ་སང་། དེ་ནས་ང་དང་ད་དེ་ཙོགས་བསོད་ནམས་མི་ལས་འབྲས་བུ་བ་ཁྱེར་ཏེ་ན་ཅི་ཡོང་ཀྱག་ཞུ་ན་བསོད་ནམས་ཀྱི་ལས་ཀྱི་འབྲས་བུ། དེའི་འབྲས་བུ་ལ་ཡང་གསུངས་ཏེ་རྣམ་པར་སྨིན་པའི་འབྲས་བུ་ནི་འདོད་པའི་ཁམས་ཀྱི་ལྷ་དང་མིའི་ནང་དུ་སྐྱེ་བར་འགྱུར་རོ། ད་རྣམ་སྨིན་ནི་འབྲས་བུ་ཁྱེར་ཏེ་ན་འདོད་ཁམས་མི་ལྷ་སྐྱེ་ནོག་མོལ་ནོག། ད་འདོད་པ་ཁམས་མི་ལྷ། དེ་ནང་དེ་རིང་ང་དང་མིའི་ནང་སྐྱེ་བ་ལེན་ཅེས་པོ་འོ་དེ་ཙོགས་བསོད་ནམས་མི་ལས་བཟང་པོ་ལ་བརྟེན་ཏེ་སྐྱེ་བ་ལེན་ཅེས་ཡོང་ང་ནོག། རྒྱུ་མཐུན་པའི་འབྲས་བུ་ནི་སྲོག་གཅོད་སྤངས་ཤིང་། གཞན་གྱི་སྲོག་འདོན་པའི་ཚེ་རིང་བར་འགྱུར་རོ། ད་རྒྱུ་མཐུན་པའི་འབྲས་བུ་སྲོག་གཅོད་ཙོགས་ཤིག་སྤངས་ཡོད་ན་དེ་བས་ཁ་ནས་མི་གཞན་མའི་སྲོག་པོ་ཁྱེར་ཏེ་ན་དེ་ནས་མ་ནས་སྐྱོབ་སྟེ་མི་གཞན་མའི་དེ་བས་ཁ་ནས་དེ་ནས་ང་དང་ཚེ་རིང་མོ་འགྱུར་ཅེས་ཅན་ཡོང་ང་ནོག་ཞུ་ནོག། ཡ་དེ་ནས་བཞེས་པ་ལ་སོགས་པ་སྦྱར་བའོ། ད་སྲོག་འདྲེན་ནང་དེ་ནས་ང་དང་ཡིན་ན་གཟུགས་པོ་ལུས་ཀྱི་སྒོ་ནས་སྲོག་སྐྱོབ་པ་གཅིག་པོ་ཡིན་ནོག། དེ་ནས་ང་དང་མ་བྱིན་པ་ལེན་པ། དེ་ནས་དེ་བོ་སྤངས་པ་ཡིན་ན་དེ་ནས་ང་དང་སྦྱིན་པ་རྒྱ་ཆེན་མོ་ཆ་ཅེས་ལ་སོགས་པ་དེ་ནས་དེ་ཚང་མ་རེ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 ་བཅོས་ཏེ་ང་དང་ད་རེས་གང་མདང་ངན་ལ་བཤད་མཁན་ནི་དེ་བས་མགོ་ལོག་པོ་ནས་ཐུགས་བསམ་སལ་ཏེ་ང་དང་ཚང་མ་རིགས་འགྲེ་ཅེས་ཟེར་ན་ཚང་མ་ལ་ཙོགས་ཙོགས་སྦྱར་ཏེ་གོ་བ་ལེན་དགོས་ཤེས་ཅན་ཡོད་དེ་ནོག་ཅུ། དེ་ནས་དབང་གི་འབྲས་བུ་ནི་སྲོག་གཅོད་སྤང་བའི་དངོས་པོ་རྣམས་ཟང་ཟིང་མཐུ་ཆེ་བའི་གེ་སར་སྐྱེའོ། ད་ང་དང་དབང་གི་འབྲས་བུ་ཁྱེར་ཏེ་ན་སྲོག་གཅོད་ཙོགས་ཤིག་སྤང་ང་ཡོད་ན་དེ་ནས་ང་དང་ ད་མ་ནེ་ནོར་ཟང་ཟིང་ཏེ་ནེ་མ་ནེ་པད་ནུས་པ་ཆེན་མོ་ཅན་ཏེ་ཟུག་ཡོད་ཚེ་ཁ་ས་ན་སེ་ཁ་དོན་དག་པོ་ང་དང་ཆ་རྐྱེན་ཕུན་སུམ་ཚོགས་པ་ཡོད་ཁན་ནི་ས་ན་ཞིག་ཁ་སྐྱེ་བ་ནོག་གསུངས་ཟེར་ཏེ་ཞེས་པ་ལ་སོགས་པ་སྦྱར་རོ། དེ་དག་གི་བསོད་ནམས་ཀྱི་ལས་རྒྱུ་འབྲས་བསྟན་ཏེ་རིན་ཆེན་ཕྲེང་བ་ལས། ད་དེ་ཚང་མ་ཁྱེད་དང་བསོད་ནམས་ཀྱི་ལས་རྒྱུ་འབྲས་ཟེར་ཁན་པོ་དབུ་མ་རིན་ཆེན་ཕྲེང་བའི་ནང་ཅི་གསུངས་པ་མཛད་དེ་ཡོད་ཀྱག་ཞུ་ན། མ་ཆགས་ཞེ་སྡང་གཏི་མུག་མེད། དེ་བརྒྱད་ལས་ནི་མི་དགེ་བ། དེ་བརྒྱད་ལས་ནི་དགེ་བ་ཡིན། བརྒྱད་ལས་བདེ་འགྲོ་ཐམས་ཅད་དང་། སྐྱེ་བ་ཀུན་ཏུ་བདེ་བ་དག་ཅེས་གསུངས་སོ། གསུངས་པ་མཛད་དེ་ད་དོན་དག་པོ་ད་ང་དང་དག་ས་ཁ་ཐོག་གསུངས་པ་མཛད་ཁན་ནང་བཞིན་ནི་ཆགས་སྡང་རྨོངས་གསུམ་མ་ནེ་མེད་ཁན་དེ་བོ་ལ་ང་དང་སེམས་མི་ཐོག་ནེ་མེད་ཁན་ནི་དགེ་བ། ངག་གི་ཐོག་ནེ་དགེ་བ། ལུས་ཀྱི་ཐོག་ནེ་དགེ་བ་ཙམ་ཞིག་བཅོ་ཡ་ཡོད་ན་ཡང་དེ་ཚང་མ་བདེ་འགྲོ་ལྷ་མིའི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན། འོ་དེ་ཟུག་འགྱུར་ཏེ་ཡོད་དེ་ནོག་ཅེས་གསུངས་པ། དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བ།